बो बे ये बंटी मामू होनी ना बाबा ना बस नेलो नेलो परिबा बेगटा बे बस बड़ छुआ ने तमे एठी लागुछ काई की सावित्री रागी करी पोरे बेगटा फिंगी देलो रागी बेटी सारा काम करी करी मते नै तोर मला करी सालानी जियाटा को त मुंडा रे बसै छ घर रे कोनसी काम नै हाथ दउनी सब बेले खाली पाठ जा कुआडे गला की ताको तो काई देखिबा को पाउनी जाईती बा कुआडे तुम मते दियो अरे मारू साको घर को जाईची ए जाए फेरिनी सावित्री मन कथा बुझीबनी आ बुझीब कि सावित्री और रखो तुम्हार गया जे आज आसु तार दिन को मोर दिने बहू ए बहू कुआडे गलो बहू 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 मते तुमे खाइबा को देलु स्कूल को जीवी तू जदी स्कूल को जीवु कोन तुम करिबा किए बहू मु पाठ पढिबी बहू मु बड़ मनीष हेबी तो ना रखिबी बहू तू जदी पाठ पढिबु घर काम करिबा किए जिया जन को बड़ घर को सासु घर जाई गले परा खुशी रे रहिबु सावित्री तमे ते निष्ठुर कोन सावित्री तमे तो जानिछ पिलाटा तो मां को हरैछि ताको आ कष्ट दियो ना सावित्री पिलाटा पढिबा को जाउछि ताको पढिबा को दियो सावित्री बहू बहू स्कूल बैगटा देलु मोर टाइम हेलानी मो स्कूल जेबे मारे बाबा तो बैग आनी के जाउछि बाबा बहू वो बे आसुछि जा रे बाबा जा बहू भाई स्कूल को जाउछि बहू तू भी पाठ पढिबा को जीबी बहू पाठ पढिबी तू पाठ पढिया पाई जाई पारिबुनी घरे बहुत असना हे के पडिछि एई ने झाड़ू घरटा ओलाई दे सावित्री इनाटा पढिबा को जाउछि सावित्री ताको पढिबा को दियो सावित्री तुमे जदी अधिक बात करिबो ने बाप जिया दुई करा खाइबा पीबा बंद आसो ओ सहित घर को आसो सावित्री आउरी अछि बहू ए बहू या पर सोल दियो जा आउरी केते गीत तू केते कुआडे गलु बहू तू कुआडे गलु तू मते तो सांगरे नहीं जा बहू नहीं जा
ଜାଣିଛୁ ବୋଉ ତୋ କଥା ଆଜି କାହିଁକି ମୋର ଭାରି ମନେ ପଡୁଛି। ଜାଣିଛୁ ବୋଉ ସେମାନେ ନା ମତେ ବହୁତ କଷ୍ଟ ଦଉଛନ୍ତି। ମୁଁ ଆଉ ସହି ପାରୁନି ବୋଉ, ସହି ପାରୁନି। ମତେ ତୁ ତୋ ସାଙ୍ଗରେ ନେଇଯା ବୋଉ, ନେଇଯା ବୋଉ। ଏ ବୋଉ সময় সমান তুমি
ଭଗୀରଥ ବାବୁ ଘରେ ଅଛନ୍ତି? କିଏ ବାବୁ? କିଏ ତୁମେ? ये तो तुमने सुंदरी पीछे कुआड़ी କିଏ ବାବୁ? କଣ ହୋଇଛି ବାବୁ? ଏଠି ବସିବ। ଆପଣଙ୍କର ମୋ ପାଖରେ କିଛି କାମ ଥିଲା କି? ଭଗୀରଥ ବାବୁ ଆପଣଙ୍କ ନାଁରେ ଗୋଟେ ରେଜିଷ୍ଟ୍ରି ଚିଠି ଆସିଛି। ଏଇ ଖାତାରେ ଦସ୍ତଖତ କରି ଚିଠିଟିକୁ ନିଅନ୍ତୁ। ବାବୁ ଟିପ ଦେଲେ ହବନି, ମତେ ତ ଦସ୍ତଖତ ଆସେନି। ବୁଝିଲେ ଭଗୀରଥ ବାବୁ, ଏଇଟା ହେଉଛି ରେଜିଷ୍ଟ୍ରି ଚିଠି। ଏଥିରେ ଦସ୍ତଖତ ନ କରିଲେ ଚିଠିଟି ପୁଣି ସରକାରଙ୍କ ପାଖକୁ ଫେରିଯିବ। ମୁଁ ଏବେ କଣ କରିବି? ସାବିତ୍ରୀ, ଏ ସାବିତ୍ରୀ, କୁଆଡେ ଗଲ? ଟିକେ ଶୀଘ୍ର ଆସିବ। କଣ ହେଲା? ଚିଲ୍ଲାଉଛ ଯେ? ହେବ ଆଉ କଣ? ସରକାରଙ୍କ ପାଖରୁ ଆମକୁ ଏକ ରେଜିଷ୍ଟ୍ରି ଚିଠି ଆସିଛି। ସେଥିରେ ଦସ୍ତଖତ ନ କରିଲେ ତାହା ପୁଣି ସରକାରଙ୍କ ପାଖକୁ ଫେରିଯିବ। ଗଲ ଗଲ ଖାତାରେ ଟିକେ ଦସ୍ତଖତ କରିଦେବ। ମତେ ଦସ୍ତଖତ ଆସେନି। ମୁଁ କଣ ପାଠ ପଢିଛି? ମୁଁ ଦସ୍ତଖତ କରିପାରିବିନି। ଭଗୀରଥ ବାବୁ ଆପଣଙ୍କ ଘର କଣ କେହି ପାଠ ପଢି ନାହାନ୍ତି? ହଁ ଯେ ପିଲାଟା ତ ସ୍କୁଲ ଯାଇଛି। ଆରେ ମୋର ମନେ ପଡିଲା, ମୋ ଘରେ ମୋ ଝିଅ ପୂଜା ଅଛି। ଆରେ ସାବିତ୍ରୀ, ଡାକିଲ ପୂଜାକୁ ଡାକିଲ, ସେ ଆସି ଖାତାରେ ଦସ୍ତଖତ କରିଦେବ। ଆରେ ମା ପୂଜା, ଏ ପୂଜା, ପୂଜା ଲୋ, ଶୁଣିଲୁ? ଏଠାକୁ ଆସିଲୁ। पूजा से एंट्री मार लगी पूजा आइला ଆରେ ମା ପୂଜା, ତୋ ବାପାଙ୍କ ନାଁରେ ରେଜିଷ୍ଟ୍ରି ଚିଠି ଆସିଛି। ଟିକେ ଦସ୍ତଖତ କରିଦେଲୁ। ମୁଁ କାହିଁକି ଦସ୍ତଖତ କରିବି? ତମେ ଦି ଜଣ ତ ମତେ ପାଠ ପଢିବା ପାଇଁ ଦଉନ। ମୁଁ ସେ ଦସ୍ତଖତ କରିବିନି। ଭଗୀରଥ ବାବୁ ମୁଁ ତାହେଲେ ଆସୁଛି। ବାବୁ ଟିକିଏ ରୁହନ୍ତୁ, ବାବୁ ଟିକିଏ ରୁହନ୍ତୁ। ଆରେ ମା ଖାତାରେ ଟିକେ ଦସ୍ତଖତ କରିଦେଲ ମା। ମୁଁ ସେ ଖାତାରେ ଦସ୍ତଖତ କରିବିନି ମାନେ କରିବିନି। ମା ଟିକେ କରିଦେ ମା। ହଉ ତମେ ଦୁଇ ଜଣ କହୁଛ ମାନେ ତମେ ଦୁଇ ଜଣ ମତେ କଥା ଦିଅ। ମୁଁ ପାଠ ପଢିବି, ତମେ ମାନେ ମତେ ପାଠ ପଢିବା ପାଇଁ ଛାଡିବ, ତାହେଲେ ଯାଇ ମୁଁ ସେ ଖାତାରେ ଦସ୍ତଖତ କରିପାରିବି, ନହେଲେ କରିବିନି। ଆରେ ମା ଖାତାରେ ତୁ ଦସ୍ତଖତ କରିଦେ, ଆମେ ତତେ ପାଠ ପଢିବା। ହଉ ତମ ଦୁଇ ଜଣଙ୍କ କଥା ମାନେ ମୁଁ ସେ ରେଜିଷ୍ଟ୍ରି ଚିଠିରେ ଦସ୍ତଖତ କରିବ। ସାବିତ୍ରୀ, ତମେ ଖୁଣ୍ଟଟା ଭଳିଆ ଛିଡା ହେଇଛ କାହିଁକି? ସାବିତ୍ରୀ, ତମେ କିଛି କହୁନ କାହିଁକି? ମା କଣ ଭୁଲ ହେଇଯାଇଛି ମା? ଆମେ ତ ତୁମେ ପାଠ ପଢିଲୁ, ପାଠର ମହତ୍ଵ କଣ ବୁଝିପାରିବୁ? ତୁ ପାଠ ପଢିଥିଲୁ ବୋଲି ଆଜି ରେଜିଷ୍ଟ୍ରି ଚିଠିରେ ଦସ୍ତଖତ କରିଦେଲୁ। ଆମେ ଦୁହେଁ ତ ମୂର୍ଖ, ପାଠର ମହତ୍ଵ ବୁଝିପାରିଥାନ୍ତୁ। ଆସ ଆମେ ସମସ୍ତେ ମିଶି ଆଜି ଶପଥ ନେବା। ପୁଅ ଝିଅର ଫରକ ନାହିଁ, ଦୁହେଁ ସମାନ ଆମରି ପାଇଁ। ଆମେ ସଭିଏ ପଢିବୁ, ସଭିଏ ପଢିବୁ, ଶିଶୁଟି ହେଲେ ଦୁନିଆ ହସିବ। এই নাটকରେ ମୁକ୍ତ ହୋଇ ଅନେକ